Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yantaṃ nimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ buddhānubhāvena vināsamentu. Dhammānubhāvena vināsamentu. Saṅghānubhāvena vināsamentu. ပႃႇလိတူဝ်ဝွင်ႇ ၶူဝ်းၸူၼ်ၵႃႇထႃႇတလႃႇ လၵ်ႉႁႂ်ႈပႃႇမုၼ်လႆႈ ၶုၼ်ၶမ်းၼၢင်းၽၢင် ငွမ်းထွမ်ႇဢဝ်ၼီႈၼီႈ ၵီႈၸႂ်လႅင်းၽႃႉပႃႇၼင်ႇသွႆး။ ယန္တော နိမိတ်တေႃႇ ၵႃႈပဵၼ်ၼိမိတ်ၼမ်မႃး ဢမင်ႇၵလႃႇ မုၼ်သႅၼ်ၵႅၼ်ႇပဵၼ်ၵၢင်ႁၢဝ် ႁူင်ၶၢင်ဢေႃႈလူင်ယွၼ်းႁိုၼ်ယေႇ လွင်ႈတၵ်းၽွင်ပဵၼ်ၽေၽယႃး။ ယင်ႇ ဢဝမင်ႇၵလဵၼ်ႇၸ ၵႃႈပဵၼ်မဝ်းႁွၼ်း လွၼ်ႁၼ်လွၼ်ႁူပ်ႉ ၶူပ်ႇၽၢင် တူဝ်ႁၢႆ တူဝ်ၸႃ တူဝ်ယုၵ်ႉ ၼူၵ်ႉၼူ ငူးငၢၼ်း ၽၢၼ်ၵွင် ဢမင်ႇၵလႃႇ မဝ်းၵွင်ႈ။ သၵုၼသ ၵႃႈပဵၼ်တူဝ်မဵၼ် မဵဝ်းၼူၵ်ႉ တီႈတူတ်ႈ တူဝ်ယုၵ်ႉ ၼၢင်းတႃႇ ႁၢင်ႈၸႃႇ ၵႃႈၼမ် ၼူၵ်ႉတူ ၼူၵ်ႉၵဝ်ႇ ၼူၵ်ႉၸဝ်ႈ ၼူၵ်ႉဢၼ်ငိူဝ်ႈၶီႈငဝ်းသဝ်းႁိူၼ်း။ ဢမၼႃႇပေႃး ယေႃး သတ်ႉတေႃးၸ ၵႅၼ်ႇပဵၼ် သဵင်ၶၼ် မဝ်းဝၢၼ် မဝ်းမၼ်ႈ သဵင်ၸၼ်ႇ သဵင်ႁႅင်ႈ သဵင်ၶႅင် သဵင်ႁတ်း သဵင်ၽတ်း သဵင်ၵႅမ်ႇ သႅမ်ႇႁူး သဵင်ၵူဝ် တင်ႈ တူဝ်ၶူၼ်ၼဝ်ႈ ပေႃႉၽၢၼ်ႇ ၶဵင်ႇၼႃႇမႅၵ်ႈ။ ယေႃး ပႃႇပၵ်ႉၵႁေႃးၸ ၵႃႈပဵၼ်ၵျူဝ်းၵႂၢမ်းၼမ်းႁဝ်း ယူႇသဝ်း တူဝ်တမ်းၶမ်းယွမ် ဢူၼ်ႈမူၼ်ႈၼွမ် ၵျူဝ်းၶၢင် တင်ႇၵႃႇ ပဵင်းၵႃႇ ပုတိ မရၼ သမ်ႇတၢၼ်ႇ ၽီၽၢၼ် လူႇတု ယူႇမူဝ်းသၢင်ႇ ၵွႆသူမ်ႈ ဢၵၼ်ႇတမ်ႇ သမ်ႇလိူင်ႇလွင်ႈဢၼ်မဝ်းပျေႃႇ မဝ်းမူၼ်ႈ မဝ်းႁွင်ႇ ငိူဝ်ႈၶီႈမွင်သေႃးၵႃႇ။ ယၼ်ႇတေႃး သုပိၼိၼ်ႇၸ ၵႃႈပဵၼ်ၶိုၼ်ႈယဵၼ်ၼွၼ်းၽၼ်း ႁၼ်ဢၼ်ဝၢင်းၼႂ်းၽႃၽၢၼ်တိၼ် ၶိူင်ႈဢၼ်ငိၼ်ႇၽၢၼ်ယၢမ်းၸႂ် မဝ်းပူတ်းမဝ်းၵီႈ ၵပ်းၶဵၼ်ၶီႈႁွမ် ဢဵၵ်ႇႁမ်ႇၽၼ်းယူဝ်း ၽၼ်းၵူဝ် ၽၼ်းယုၵ်ႉ ၽၼ်းသွမ်ႇ ၵႅၼ်ႇၼမ်တွၼ်ႈၼႃႇမႅၵ်ႈ သမ်ႇလိူင်ႇပိူင်ဢၼ်ၵျူဝ်းဢူၼ် တူၼ်ၼၢမ်ၵၢမ်ႇဝၢႆႇၽႃႇ တၢမ်ယူႇလၢႆႁူဝ်ၽူင်ၼွမ် တွၼ်ႈဢၼ်မဝ်းထူၵ်ႈမဝ်းပဵၼ် ၵၢမ်ႇၸဵၼ်ၽႂ်မၼ်း သူးမႃးႁွမ်ႁဵပ်ႇႁွမ် ၵႃႈၼႆႉ ဢၼ်ၼင်ႇၶၢၼ်ႉဢၢၼ်းပူၼ်ႉ ၵူမ်ႈၽဵင်ႇတင်ႈလူင် ဢေႇတီႇတေႇဝႃႇ လၵ်ႉႁႂ်ႈသူၸဝ်ႈ သမ်ႇမႃႇတေႇဝႃႇ ၽႃႇၼတ်ႉမျၢတ်ႈ ႁူမ်ႈၵုင်ႇၵေႇၸူး ၶႅၼ်းတေႃႈႁၼ်ၼူမႃးၸႃႇ သၼ်ႇၼႃႇမျၢတ်ႈတႃႇ ႁႂ်ႈဢၼ်ၶႅမ်ႇသႃႇယၢၼ်ၵႆသႅၼ်ၽေး ဢူဝ်းပူႇသူၸႃႇၵၢင်ၼႆႉဝၼ်း ၼိူဝ်ၼၼ်ႉ ဢေႇတေႇတေႃႇ ၼိမိတ်ႉတႃႇတိယေႃး သၽေႃး ၶူဝ်ၶၢမ်ႇသႅင်ပတ်ႉတူဝ် ၵႃႈဢၼ်ၶႆႈထေႃးဢွၵ်ႇဝၢင်း တဵၵ်းၼႃႇမဵၵ်ႈ ဢုပတ်ႉၽေးၽယႃး ဢမင်ႇၵလႃႇ မဝ်းသႃႇမဝ်းၸူၼ် ၶဝ်ပူၼ်ႉၼႆႉ ၼႂ်းႁူပ်ႉဢွၵ်ႇပူႇပဵၼ်မႃးသေၵေႃႈ ပုတ်ႉထႃႇၼုၽႃႇဝေႇၼ ဢဝ်မဵၼ် ဢဝ်မုၼ်သႅၼ်သူး ၽူင်းထူဝ်းတၼ်းၶိူဝ်း တေႇၸေႃးဢၼုၽူဝ်ႇ ဝွင်ႇယွတ်ႈၸဝ်ႈ ၸိုင်ႈတေၽလႃႇ ထမ်ႇမႃႇၼုၽႃႇဝေႇၼ ဢဵၵ်ႇတင်ႈၶၢမ်ႇၶမ်ႈထမ်ႇသႅင် ႁူဝ်ပႃႇတလႃႇ ၵုင်ႇတူဝ်ဢၼုၽူဝ်ႇ ႁူမ်ႈသီႇတႃႇၸႃႇၵင်ႇ ဢဵၵ်ႇႁွမ်ၸွမ်ၽႅင် ၶူဝ်ၶၢမ်ႇႁၢင်ႈပတ်ႉတူဝ် သင်ႇၶႃႇၼုၽႃႇဝေႇၼ ဢဝ်မုၼ်ပရမတ်ႉထ ဢရိယႃႇသဝၵ လုၵ်ႈၸဝ်ႈၽူင်းပူဝ်ႇလၢႆပႃး ႁႂ်ႈဢၼ်ႁေႇၸႃႇၵႃႇၵၢင်ႇတဵၵ်း ၼႅမ်မဵၵ်ႈ ဢမင်ႇၵလႃႇ ပမႃႇတူႇယိူင်ႈၶူမ်းပိူင် တႃလဵၵ်ႉတႃတွင်ႇ ဝိၼႃႇသမ်ႇ ႁႂ်ႈဢၼ်ၽႃႇယၢၼ်ၵႆၵႃႈ ပႅတ်ႈပႃႈႁူင်ႁၢႆ သိၼ်ၵႆပႆယွဝ်ႈ ယုပ်ႈမူတ်းယွမ်း ၽႅင်ၵႃႈသဵင်ႈ ဢိၼ်ႇတူႇ ႁႂ်ႈဢၼ်မဝ်းလၢၼ်ႇ မဝ်းပႅၼ်ႇ မဝ်းၶိုၼ်ႈၸိုင်ႇသေ မဝ်းမႃး သမ်ႇသွင်ၶႃႈတဝ်ႈသူ ၵႃႈၼႆႉ ဢဝ်မုၼ်မင်ႇၵလႃႇသူၵ်ႈ ရတၼႃႇသူၵ်ႈ မဵတ်ႉတႃႇသူၵ်ႈ ပုပ်ႉပၼႃႇသူၵ်ႈ ႁုတ်ႉသူၵ်ႈ ပမႃႇသီႇတႃႇ ၼမ်လူဝ်ႇတွင်ႇၵတ်းယဵၼ် ၵီႈၽဵဝ်ႈႁူင်ႁၢင်ႈတႄႉယဝ်ႉ။ ၼိူဝ်ၼၼ်ႉ တရိၵပ်ႉပ ပိၼ်ႇၸဝေႇလႃႇ တသ တၼ်ႇတႃႇ သေႃးရသ ဢုပတဝႃႇ ပိၼ်ႇၸဝိသတိ ၽယႃႇတုတ်ႉတေႇသ ၵမ်ႇမၵရၼင်ႇ သ ၼဝုတိ လေႃးၵႃႇ ၼမ်ၼႃႇၶိူင်ႈႁၢႆ ၶိူင်ႈယုၵ်ႉ လၢႆသမ်ႇသိၼ်ၵၢင်ႇ ႁႂ်ႈဢၼ်ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸီႇၸိမ်ႇဢိမ်ႇတိုၼ်ႇ ၼႂ်းႁိူၼ်းၼႂ်းယေး ထီႇၵူဝ်ဢမူဝ်းလႆႈပူၼ်ႉ ယႃႇမူတ်းမၢင်ႇသဢီႇ ဢိသိတံ ပတိတံ တုျံ ခိပမေဝ သမိသတု ၵႃႈဢၼ်ၶၢၼ်ႉၼႄဢေႇယွၼ်ႉ ပွၼ်ႈပွၼ်ႈဢၢင်ႈၽၼ်းလိူဝ်သၼ်တႃႇ khipameva samijjhatu လၵ်ႉႁႂ်ႈၵႅင်းၶၼ်မဝ်းၼၢၼ်ႇ ၵူႈၽၼ်တၼ်ႇတူဝ်လူဝ်းလူဝ်း ၵူမ်ႈတဵမ်မဝ်းယၢၼ် ဢေႇၵၢၼ်ႇၼင်ႇၸႂ်ဝႃႈၵႃႈဢၢင်ႈ sabbe pūrentu saṅkappā ၼင်ႇဢၼ်ၵႅမ်မူဝ်းႁူဝ်ၸႂ်ၼတ်ႉတၢၼ်ႇ တင်ႈသၢင်ႈႁၢင်ႈၸွင်ႇလႂ်ၵူႈသမ်ႉၵေႃႈ canda paṇṇaraso yathā ပေႃးၼင်ႇၼိူၼ်မႂ်း 15 မိုဝ်ႉမူၼ်ႈတဵမ် ဢွင်ႇႁၢၼ်ပဵၼ်မႃး sabbe pūrentu saṅkappā maṇi jotiraso yathā ၵႃႈဢၼ်ၵႅမ်မူဝ်းႁူဝ်ၸႂ်ၼတ်ႉတၢၼ်ႇ တင်ႈသၢင်ႈႁၢင်ႈၸွင်ႇၼႂ်မႃႇမမ်ႇၵေႃႈ maṇi jotiraso yathā သႅပ်ႇၼႅပ်ႈႁႅပ်ႈၶၢဝ်ႇမဝ်းမီး ႁႂ်ႈဢၼ်ပီႈတဵမ်ယိုင်ႈၼင်ႇ ပတမျႃႇရတၼႃႇ ၸၵျႃႇဝွင်ႇ ၶီႈၸႃႇပိူင်ၸမ်ဝႃႈတီႈတႃဝၼ်း ပဵၼ်ပၢၼ်ၼႂ်းၵေႃႈ ႁူဝ်ၸႂ်ၶဝ်သႂ်ႁူမ်ၸူမ်း လူမ်ၶမ်တြႃး တွင်ႈၸႃႁွႆမၢႆသၢႆတၢင်း ၽူင်းပႅင် ပိင်ႇၺႃႇသမ်ႇၽႃႇ ၸဝ်ႈဢလွင်ႇလၢႆးၼူ တင်ႇၵႃႇ သတ်ႉထႃႇ သီႇလႃႇ သုတႃႇ ၸႃႇၵႃႇ ပိင်ႇၺႃႇ ႁိရိ ဢုတ်ႉတပႃႇ သတ်ႉတပွတ်းၸၢင်ႇ ပႅတ်ႈယိူင်ႈ ၶိူင်ႈၶႆႇၽႃႇ ၵူႈၸဝ်ႈ သူတူဝ်တွင်ႈၵမ် ႁႂ်ႈၼႆၵႆႉပွင် သီႇလႃႇ သမႃႇထိ ပိင်ႇၺႃႇ ဝိပတ်ႉသၼႃႇ ႁွင်ႈၼႂ်းတူဝ်ၶၼ်ႇထႃႇ ႁႂ်ႈၼႆပွင်ႁၼ် ဢၼိၵ်ႉၸႃႇ တုၵ်ႉၶႃႇ ဢၼတ်ႉတႃႇ လၵ်ႉၶၼႃႇ ငဝ်းသဵတ်ႈၸႃႇသီႇပႃး ၶၼ်ထိုင်မႃး ၺၢၼ်ႇပူႇၺၢၼ်ႇ ၵႅၼ်ႇလၵ်းၼႂ်းလွတ်ႈ သင်ႇၶႃႇရ တေထဝ်ႈတၢႆသမ်ႉ ၽွမ်ႉၽီၵူၼ်း ဢၼ်တီႈ လွၼ်ႉယႃႇ ဝိပႃႇၵမႃႇ ဢုပႃႇတၢၼ်ႇ ၼိပ်ႉပၢၼ်ႇ ဢႃႇတီႇယဵၼ်ႇ ၶေႇမႃႇ ဝဵင်းမူၼ်ႈၼၼ်ႇတႃႇ သင်ဝႃႈ ၽႂ်ၶွပ်ႇငွပ်ႈထႃႈ ဢၼႃႇၵတေႇၵႃႇလေႇ ၼွင်ႇလႃႇ မႁႃႇမေႇတေႇယႃႇ ပေႃးပဵၼ်သၢမ်သွႆထီႇႁိဝ်ႇ ယၢမ်းၼၼ်ႉ ႁႂ်ႈဢၼ်ပႆထိုင် တၼ်းၸမ်တဵၼ်းၶမ်းၽလႃႇ ငိၼ်းၵျႃႇထမ်ႇသႅင် သႂ်ၸႂ်ၼႂ်းၶူဝ် ငဵၼ်းၽၢႆးၸိဝ်ႈၸႅင်ႈသဵင် မွင်တူဝ်သႅင်ၼဝ်ႈလႅမ် ႁၼ်လၢႆသမ်ႉၶုၼ်ၼၢင်း ၽၢင်ထမ်ႇၵမ်ႇၶၢၼ်း သဵင်ဝၢၼ်ၽလႃႇႁွင်ႇ ဢေႇႁိ ဢေႇႁိ သၢမ်ထႃႈ မိူဝ်ႈၼႆႉ သူၸဝ်ႈႁႂ်ႈၼႆ ထႆးၼုင်ႈ ၸီႇဝရမ်ႇ ဢမ်ႇဢၢပ်ႇ ၸဵၼ်ႇၶၢပ်ႈလွမ် ၶၢင်ၸဝ်ႈၶဝ် ၸိုဝ်ႈထီႇၵျေႃႇ ႁူင်းႁၢင်ႈတႃဝၼ်း ၶူဝ်းၼႆႉ ၸုၼ်ႉၸုၼ်ႉမူၼ်ႈပျႃး တေႇသၼႃႇၵႃႇထႃႇ တူဝ်ဝၢင်းသုတ်းၵွႆ ၶိူဝ်းသွႆးပၢႆထမ်ႇ လၵ်ႉႁႂ်ႈၶုၼ်ၶုၼ်ၼၢင်းၼၢင်း ၽၢင်ထွမ်ႇ ဢၢႆႁွမ်တြႃး ဢူႈၶျႃႇဝႆႈလမ်လမ် တိင်ႇႁူဝ် သိပ်းထႅဝ် မိုဝ်းတူမ်ႈႁူမ်ႈတၢင်း ႁၢႆႉႁၢႆႉငၢႆႈ ၼင်ႇမေႃႈဝႃႈ မူႇၶမ်းၵီႈသွႆႈ ဢဝ်တႃႇသူဢိူၺ်းသူၼေႃႈ။ သႃႇထု သႃႇထု။ ဢၽိဝႃႇတၼသီႇလိသ်ႉ ၼိၸ်ႉၸႃႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။